ຊ່ວງນີ້ຜັກຮີ້ຜັກຮຽດລະບາດຂະໜາດນັກ, ຍ່າງໄປຕາມຮ້ານຕາມການນີ້ ໂອ້ໂຫ ກອງເຕັມໝົດ. ວ່າຈະຊື້ມາແກງເນີ ກໍບໍ່ຢາກເທົ່າໃດເນາະ, ມາຍຳມາຊາຍຈະນີ້ກ່ອນເໝາະ. ແລ້ວກໍເມນູວັນນີ້ມັນກໍເຖິງໜີມປົນເນາະ, ຊາຜັກຮຽດ ຍຳຜັກຮີ້. ຊ່ວງນີ້ບໍ່ໄດ້ກິນຊາຈີນ ກໍຂໍໃຫ້ໄດ້ກິນຊາຜັກ. ຖ້າຂຶ້ນຊື່ວ່າຊານີ້ມັນດຶງລຳໝົດ. ມາ ຄົນໃດມັກເມນູນີ້ ຈຸກພໍຖ້າພໍຄລິບນີ້ໃຫ້ກຳ. ກ່ອນອື່ນເລີຍນະ ເຮົາຈະເອົາຜັກຮີ້ຜັກຮຽດເນາະ ທີ່ເຮົາໃຊ້ເສັດຮຽບຮ້ອຍນະ ຈະເອົາໄປໜຶ້ງຄັບເນາະ. ກໍຖ້າວ່າຄົນໃດມີໄຫຊຶ້ງໝໍ້ໜຶ້ງຫຍັງມື້ນີ້ ກໍເອົາໄປຕົ້ມກໍໄດ້ຄັບເນາະ, ບໍ່ເປັນຫຍັງ ໄດ້ໝົດ. ມາ ຜັກຮີ້ຜັກຮຽດນະ ໜຶ້ງລະຫັ້ນ. ຖ້າສົນໃຈມັນ ກຳນີ້ເຮົາຈະມາຊອຍຜັກຊອຍໄມ້ຖ້າມັນ. ຜັກໄມ້ທີ່ເຮົາຈະມາຕຽມມາຊອຍນີ້ແທ້ ກໍຈະມີຜັກປ້ອມ ຕົ້ນຫອມ ແລ້ວກໍອັນຫຍັງ ມະເຂືອສົ້ມ ມະເຂືອເທດຄັບເນາະ. ອັນມະເຂືອສົ້ມ ມະເຂືອເທດນີ້ແທ້ ແລ້ວແຕ່ຄົນມັກຄົນຊອບໄດ້ເລີຍ, ຈະເອົາໜ່ວຍນ້ອຍໜ່ວຍໃຫຍ່ກໍໄດ້ ໄດ້ໝົດ. ຖ້າໜ່ວຍນ້ອຍນີ້ແທ້ ເຮົາກໍມາຜ່າໂຄຜ່າເກິ່ງມັນເຫຍເປາະເນາະ, ແຕ່ວ່າຖ້າເປັນໜ່ວຍໃຫຍ່ນັ້ນແທ້ ກໍຜ່ານັ້ນເນາະ ຜ່າຫຼາຍກີບຫຼາຍສີກຫຼາຍແວ່ນໜ້ອຍ. ໄປ ກັນວ່າຕຽມຜັກຕຽມໄມ້ເສັດຮຽບຮ້ອຍ ກຳນີ້ກໍໄປໃຈພໍຜັກຮີ້ຜັກຮຽດທີ່ເຮົາໜຶ້ງລະໄວ້. ເຮົາຈະໜຶ້ງຈົນພໍວ່າໃບຫັ້ນນະ ມັນເລີ່ມອ່ອນ ເລີ່ມນຸ້ມ ເລີ່ມນິ້ມ ກໍຖືວ່າໄດ້ລະ. ແລ້ວກໍຫຼັງຈາກທີ່ເຮົາປົດອອກຈາກໝໍ້ໜຶ້ງ ເຮົາກໍຈະໄປນອກນ້ຳເຢັນເນາະ, ແລ້ວກໍມາກັ້ນເນາະ, ກັ້ນເອົານ້ຳມັນອອກຈາກນີ້. ນີ້ ປາດແຕ່ມັນຈຶ່ງເປັນກ້ອນໃຫ້ງາມແລ້ວ. ຫຼັງຈາກນັ້ນ ຄົນໃດຈະກົກ ຈະຊອຍ ຈະລາບ ຈະຫຍັງຈະແດກໍໄດ້ ໃຫ້ມັນລຽກໆ ແຫຼວໆ ຍ່ອຍໆ ເນຍ ຊອຍໃຫ້ມັນໄດ້ປະມານນີ້ກໍຖືວ່າໄດ້ລະ. ມາ ແລ້ວກໍກຳນັ້ນ ເຮົາຈະໄປຕັ້ງກະທະ ຕັ້ງໝໍ້ຂາງ ເຢາະນ້ຳມັນໃຫ້ໜ້ອຍ, ແລ້ວກໍຈະເອົານ້ຳພິກແກງມຽງເນຍລົງໄປຂົ້ວ. ແລ້ວກໍນ້ຳພິກແກງມຽງມັນມີຫຍັງພ້ອມ ກໍຈະມີພິກແຫ້ງ ຫອມຕຽມ ຫອມແດງ ກະປິ ໝາກອີ່ນະ ຕຳສູນກັນນະ. ຊ່ວງນີ້ແຕ່ບໍ່ໃຄ່ໄດ້ຕຳພິກຕຳຂຽງພໍເນາະ, ກຳລັງເທດສູດພິກແກງມຽງຢູ່, ກຳໂຈນເຂົ້າຂຽງໝໍ້ຂຽງປັ່ນຢ່າງດຽວຊ່ວງນີ້ນະຄັບເນາະ. ຫຼັງຈາກນັ້ນ ຫຼັງຈາກທີ່ເຮົາໃສ່ພິກແກງລົງໄປແລ້ວ ເຮົາກໍຈະເອົາຊີ້ນເນາະ, ຈະເປັນໝູບົດ ໝູສັບ ໝູຊີ້ນກໍໄດ້ ລົງໄປຂົ້ວໄປຜັດ. ຫຼັງຈາກທີ່ຜັດພິກກັບຊີ້ນໃຫ້ມັນເຂົ້າກັນດີແລ້ວ ເຮົາກໍຈະເອົາຜັກຮຽດເນາະ, ຜັກຮຽດ ຜັກຮີ້ນະ ໃສ່ລົງໄປ, ແລ້ວກໍບັກເຂືອສົ້ມ ບັກເຂືອເທດ ໂຕຍໄປແຫມ ແລ້ວກໍປຸງລົດໄດ້ເລີຍ. ການປຸງລົດນີ້ແທ້ກໍຈະໃສ່ຜົງປຸງລົດ ຊູລົດ ແລ້ວກໍນ້ຳຫ້າ ຄັນແມ່ນນ້ຳປາລ້ານັ້ນນະ ສັກເລັກນ້ອຍ. ກຳນັ້ນເຮົາກໍຈະຂົ້ວຈະຜັດທຸກຢ່າງໃຫ້ມັນເຂົ້າກັນດີໆ ແລ້ວກໍຈະອອຍຜັກປ້ອມ ຕົ້ນຫອມ ແລ້ວກໍແຄບໝູ. ແຄບໝູນີ້ຂາດບໍ່ໄດ້ເດັດຂາດ, ໃສ່ສັກສອງຖົງກໍໄດ້ເນາະ ລຳກັບແຄບໝູເນຍ. ແຕ່ວ່າອັນແຄບໝູນີ້ບໍ່ດີໃສ່ກ່ອນເນາະ, ມາໃສ່ຊ່ວງທ້າຍເພ ບໍ່ອັນມັນຈະໂຍມເນາະ. ມັນກໍໝອກອີ່ນະຫັ້ນ ເສັດຮຽບຮ້ອຍລະ. ຊາຜັກຮຽດ ຍຳຜັກຮີ້ຂອງເຮົານີ້ ປາດໂທ້ ຢ່າງເໝາະເນີ ບອກເລີຍ. ເອົາແຄບໝູຢອງແອມຂີ້ຂ້າງຫັ້ນຢ່ານ້ອຍ, ແລ້ວກໍຕັ້ງໜ້າຫັ້ນແທ້ກໍອອຍຜັກປ້ອມ ຕົ້ນຫອມນີ້ເນາະ ເພື່ອຄວາມສວຍງາມ. ມາ ກຳນັ້ນກໍໃຊ້ບໍລິການເຂົ້າໜຶ້ງເຂົ້າໜຽວໝຽນເດີມ. ນີ້ ກີບຂຶ້ນມາ ກຸດຂຶ້ນມາ ກຳຫຼວງໆ ຈະນີ້ ຕິດຈີນມາແຫນ້ອຍນະ ປາດໂທ້ ລຳແນ່ນອນ. ກໍເພິ່ນຈຶ່ງວ່າກັນໃຫ້ຂຶ້ນຊື່ວ່າຊາວ່າຍຳນີ້ມັນຈຶ່ງລຳໝົດ, ບໍ່ຈຳເປັນຕ້ອງເປັນຊາຈີນ. ອັນຈີນນັ້ນແທ້ກິນຍາມໃດກໍຈຶ່ງກິນໄດ້ໃນອັນຜັກຕາມລະດູການນີ້ກະ. ປີໃດໄດ້ກິນເຮັດເທື່ອສອງເທື່ອກໍຖືວ່າເນັດແລ້ວ.